ଜୁହାର, ଜୟ ମା ସମଲେଇ ଆପଣମାନକୁ। ଆଜିର୍ ଶାୟରୀ ମାନେ ହେବା ଡ୍ରିମ୍ ଇଲେଭେନର ଉପରେ। ବେଲ୍ ବୁଡ଼ଲେ ମୋବାଇଲ ଧରି ବସୁଛୁଁ, ଡ୍ରିମ୍ ଇଲେଭେନରେ ଟିମ୍ ବନେଇ ହସୁଛୁଁ। କାହାକେ କ୍ୟାପ୍ଟେନ, କାହାକେ ଭାଇସ୍ କରୁଛୁଁ, ରାତିରେ କୋଟି ହେବାର ସପନା ଦେଖୁଛୁଁ। ନେକ୍ସଟ। ଉଧାର ବେଟ୍ କରି ଟିମ୍ ଲଗଉଛୁଁ ଭାଇ, ଜିତିଗଲେ ପାର୍ଟି, ହାରିଗଲେ କିଛି ନାଇଁ। 39 ଟଙ୍କା ଫେରି ଆସଲେ ମନ୍ ହୁଏ ଶାନ୍ତି, ଡ୍ରିମ୍ ଇଲେଭେନ ଲାଗି ଉଡ଼ିଗଲା ରାତି ଝୁମରା। ନେକ୍ସଟ। ଅଲରାଉଣ୍ଡର ପ୍ଲେୟର ଯେବେ ଖେଲେ ନାଇଁ, ଛାତି ଫାଟି ଯାଏସି ଅଲରାଉଣ୍ଡର ରଖି। ପଏଣ୍ଟ ଲାଗି ଦେଖୁଥିସୁଁ ଟିଭି ଆଗେ ବସି, କେତେବେଲେ ର୍ୟାଙ୍କ ଆମର୍ ଯିବାକେ ତଲେ ପଡ଼ି। ନେକ୍ସଟ ଆର୍ ଗୁଟେ। କୋହଲି ଆଉ ରୋହିତ ଉପରେ ଭରସା କରୁଛୁଁ, ଜିରୋରେ ଆଉଟ ହେଲେ ମୁଡ଼କେ ପିଟୁଛୁଁ। ଡ୍ରିମ୍ ଇଲେଭେନର ମାୟା ଭାଇ ବହୁତ ଅଲଗା, ଗୋଟେ ଛକା ଲାଗି ର୍ୟାଙ୍କ ହେଇଯାଏସି ଅଧା। ନେକ୍ସଟ ଆର୍ ଗୁଟେ। ଅଧା ରାତି ଉଠି ଆମେ ସ୍କୋର ଚେକ୍ କରୁଁ, ଅଧା ରାତି ଉଠି ଚେକ୍ କରସୁଁ ସ୍କୋର। ଲିଡର ବୋର୍ଡରେ ନାଁ ଦେଖି ମନ୍ ହେସି ଚୁରକୁର। 1 କୋଟି ଟଙ୍କା ପାଇଲେ ଗାଁରେ ବାଟମୁ ମିଠା, ହେଲେ ହାରିଗଲେ ଘରର୍ ଲୋକର୍ ଖାଉଛୁଁ ଗାଲିର୍ ମିଠା। ଲାଇନ୍ ଅପ୍ ଆସଲେ ହାତ୍ ଗୋଡ଼୍ ଥରସି, କିଏ ଖେଲୁଛେ କିଏ ନାଇଁ ଜଣା ପଡ଼େ ଧୀରେ। 2 ମିନିଟ୍ ବାକି ଥିସି ଟିମ୍ ଏଡିଟ୍ କରବାକେ, ଡ୍ରିମ୍ ଇଲେଭେନ ପାଗଲ କରିଦେଲା ନା ଆମକେ। ନେକ୍ସଟ ଆର୍ ଗୁଟେ। ଯାହାକେ ଟିମ୍ରୁ କରୁଛୁଁ ବାହାର, ଯାହାକେ ଟିମ୍ରୁ ବାହାର କରୁଛୁଁ ଭାଇ, ସେ ମାରୁଛେ ଛକା, ଆମର୍ କିଛି ଉପାୟ ନାଇଁ। କାହାକେ କହେମୁ ଇ ଦୁଃଖର୍ କଥା, ଡ୍ରିମ୍ ଇଲେଭେନ ଖେଲି ଖେଲି ହେଇଗଲାନ ମୁଡ଼୍ ଦୁଖା। ଆଉ ଗୁଟେ ନେକ୍ସଟ। ସାଙ୍ଗମାନେ କହୁଛନ୍ ଭାଇ କିଛି ଟିପ୍ସ ଦେ, ମୋର୍ ନିଜର୍ 39 ଟଙ୍କାର ଫିରବାର୍ ନାଇଁ, ତୁଇ ଟିକେ ଦେଖ। ଲକ୍ ଅଛେ ଯାହାର ସିଏ ହେଉଛେ ରାଜା, ଆମେ ତ ଖାଲି ପଛେ ପଛେ ମାରୁଛୁ ମଜା। ନେକ୍ସଟ ଆର୍ ଗୁଟେ। ବୁମରା ଆଜି ଗୁଟେ ୱିକେଟ ନେଇଯା ରେ, ତୋର୍ ଲାଗି ଲଗେଇଛେଁ ଆମେ କେତେ ବାଜି। ବଡ଼ଲୋକ୍ ହେବାର୍ ସର୍ଟକଟ୍ ରାସ୍ତା, ହେଲେ ଧୀରେ ଧୀରେ ହେଇଯାଉଛୁଁ ଶସ୍ତା। ଆର୍ ଗୁଟେ ନେକ୍ସଟ। ଡ୍ରିମ୍ ଇଲେଭେନରେ ଟିମ୍ ବନାବାଟା ଗୁଟେ କଲା, କେତେବେଲେ ଜିତମୁ କେହେ ନାଇଁ ଜାନଲା। ସପନ ଆମର୍ ଆଇଫୋନ ଆରୁ ଲେମ୍ବରଗିନି ଗାଡ଼ି, ଡ୍ରିମ୍ ଇଲେଭେନ ଲାଗି ଯାଉଛୁଁ ସବୁ ହାରି। ତାର୍ ପରେ ବି ଆଶା ଅଛେ କାଲକେ ଟିମ୍ ଜିତବା, ଆମର୍ ଦୁଃଖର୍ ଦିନେ ଦିନେ ତ ଫିରବା। ନେକ୍ସଟ ଆର୍ ଗୁଟେ। 1 କୋଟି ଟଙ୍କା ନେଇ ଆମେ ଘରକେ ଫିରମା। ନେକ୍ସଟ ଆର୍ ଗୁଟେ। ସମ୍ବଲପୁରିଆ ପିଲା ଆମେ ହାର ନାଇଁ ମାନୁ, ଡ୍ରିମ୍ ଇଲେଭେନରେ ସବୁଦିନ ଟିମ୍ ବନାମୁ। କିଏ ଜାଣିଛେ କାହାର କପାଲେ କେବେ ଖୁଲବା 1 କୋଟି ଟଙ୍କା ନେବାର୍ ଆରୁ ଘରକେ ଫିରବା। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ଲାଷ୍ଟ ତକ୍ ଦେଖିଥିବାରୁ। ଆପଣମାନଙ୍କୁ କେତେ ନମ୍ବର ଶାୟରୀଟା ଭଲ୍ ଲାଗଲା, ତଲେ କମେଣ୍ଟ ଦେଇକରି ନିହାତି ଭାବରେ ଜଣାବେ। ଦେଖୁନ୍, ଆମକୁ ବହୁତ କଷ୍ଟ ଲାଗ୍ସି ଗୁଟେ ଭିଡ଼ିଓ ବନାବା ଲାଗି। ରାତି ଅଧ ରାତିରେ ନାଇଁ ଶୁଇକରି ବି ଆମେ ଭିଡ଼ିଓ ବନଉଛୁଁ। ତ ଆପଣମାନଙ୍କର ଲାଇକ୍ ଆଉ କମେଣ୍ଟ ଗୁଡ଼ିକ ନାଇଁ ଆଇଲେ ଆମକୁ ମୋଟିଭେସନ୍ ନାଇଁ ମିଲେ। ଡ୍ରିମ୍ ଇଲେଭେନ୍ ଖେଲବାଟା ବହୁତ ସହଜ, ହେଲେ ହେଥିରେ ବହୁତ ବିପଦଜନକ ଅଛେ। ତ ଆପଣମାନେ ବହୁତ ସତର୍କ ହେଇ ଖେଲୁନ୍ ଆଉ ନିଜର ଦାୟିତ୍ୱରେ ନିଜେ ଖେଲୁନ୍ ଆଉ ଖୁସରେ ରହୁନ୍। ବହୁତ ବହୁତ ଧନ୍ୟବାଦ।